ພີ່ໆ ມາຈາກຈັງຫວັດໃດກັນຄັບ? ກຸງເທບຄ່ະ. ໂອ້ ເປັນຄົນກຸງເທບໝົດເລີຍເຫຼີຄັບ? ໃຊ່ຄ່ະ. ໂອ້ ມາທ່ຽວລາວກີ່ວັນຄັບຜົມ? 3 ວັນ. 3 ວັນ. ໂອ້ ພີ່ໆ ໃສ່ຊຸດລາວເປັນຍັງໄງບ້າງຄັບ? ຮູ້ສຶກຍັງໄງຄັບຜົມ? ໜ້າຮັກມາກ ສວຍມາກຄ່ະ. ສວຍໆ. ຊອບໄໝຄັບ? ຊຸດລາວຊຸດໄທແຕກຕ່າງກັນໄໝຄັບ? ມັນສວຍໄມ່ເໝືອນກັນນະ. ຊຸດຈະແຕກຕ່າງ ແຕ່ຄົນສວຍເໝືອນກັນ. ຄົນສວຍ ໜ້າຮັກທຸກຄົນເລີຍຄັບຜົມ. ຊິຕິດນິໄສຄົນໄທນະ ເວົ້າງ່າຍໆ ຄົນໄທເຂົາເຈົ້າກໍເປັນສະຫຍາມເມືອງຍິ້ມເນາະພີ່ນ້ອງ. ຂຶ້ນຊື່ຄຳວ່າສະຫຍາມເມືອງຍິ້ມເນາະພີ່ນ້ອງເນາະ. ຄົນໄທແບບວ່າເຂົາເຈົ້າເວົ້າມ່ວນ ເວົ້າດີ ເວົ້າເພາະ ຍິ້ມແຍ້ມແຈ່ມໃສເນາະພີ່ນ້ອງ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ. ມື້ນີ້ມາພົບກັບຊ່ອງສາວຫຼ້າ Channel ອີກແລ້ວເດີ. ມາພົບມາພໍ້ກັບສາວຫຼ້າຕອນຄ່ຳໆເດີພີ່ນ້ອງ. ສາວຫຼ້າກໍເພິ່ງຊິກິນເຂົ້າແລງເສັດເນາະພີ່ນ້ອງເນາະ. ພີ່ນ້ອງ FC ໄດ້ຫຍັງເນາະກິນເຂົ້າແລງ? ສ່ວນຕົວສາວຫຼ້ານີ້ກິນເຂົ້າກັບຜັດກະເພົາໝູໄຂ່ດາວເດີພີ່ນ້ອງເອີຍ. ຄິດຫຍັງບໍ່ອອກ ບອກຫຍັງບໍ່ຖືກ ຜັດກະເພົາຢ່າງດຽວເນາະພີ່ນ້ອງ. ຜັດກະເພົານີ້ເປັນອາຫານທີ່ແບບວ່າໂປດປານໃນຄອບຄົວຂອງສາວຫຼ້າເນາະພີ່ນ້ອງ. ແຮ່ງແພັດຕີ້ບອກເລີຍວ່າຂຶ້ນມາຫາແມ່ຍາມໃດນີ້ ຢາກໃຫ້ແຕ່ແມ່ຜັດກະເພົາໃຫ້ກິນເນາະພີ່ນ້ອງເນາະ. ເພິ່ນມັກຜັດກະເພົາເນາະພີ່ນ້ອງ. ສາວຫຼ້າກໍເປັນອີກຄົນໜຶ່ງທີ່ມັກຜັດກະເພົາເນາະພີ່ນ້ອງເນາະ. ໂອເຄພີ່ນ້ອງ ມື້ນີ້ບັນຍາກາດບ້ານສາວຫຼ້າກໍແບບຄ່ອນຂ້າງຊິເຢັນໆ ພີ່ນ້ອງເອີຍ. ນະຕອນນີ້ນະ 16 ອົງສາເນາະພີ່ນ້ອງເນາະ. ເດິກໆ ປະມານ 14 ອົງສາເນາະພີ່ນ້ອງ. ແບບວ່າຄວາມເຢັນບໍ່ຕ້ອງເວົ້າເຖິງເນາະພີ່ນ້ອງ. ອອກໄປຂ້າງນອກບໍ່ໄດ້ເລີຍພີ່ນ້ອງຈ໋າ ແບບທັງລົມທັງເຢັນນະນະພີ່ນ້ອງ. ແບບຢູ່ໃນເຮືອນແບບນີ້ນະໄຄແນ່ເນາະພີ່ນ້ອງເນາະ. ບັນຍາກາດເຢັນໆແບບນີ້ບອກເລີຍວ່າຂີ້ງໍ້ອາບນ້ຳເນາະພີ່ນ້ອງເນາະ. ຄິດໃສ່ສະໄໝກ່ອນສາວຫຼ້າຍັງບໍ່ມີເຄື່ອງທຳນ້ຳອຸ່ນເນາະ. ແບບວ່າເຢັນໆແບບນີ້ພາກັນຕົ້ມນ້ຳອາບເນາະພີ່ນ້ອງເນາະ. ທຸກມື້ນີ້ໄຄແນ່ມີນ້ຳອຸ່ນແລ້ວຫັ້ນນະພີ່ນ້ອງ. ຂະໜາດມີນ້ຳອຸ່ນແລ້ວຍັງຂີ້ງໍ້ເນາະພີ່ນ້ອງ. ສາວຫຼ້າກໍຍັງບໍ່ທັນໄດ້ອາບນ້ຳເນາະພີ່ນ້ອງເນາະ. ຄິດວ່າຖ່າຍຄລິບແລ້ວກໍຊິພາກັນໄປອາບນ້ຳເນາະພີ່ນ້ອງ. ໃຫ້ຄົນນ້ອຍກັບພໍ່ເຂົາໄປເບິ່ງກາຕູນດ້ານໃນເນາະພີ່ນ້ອງ. ສາວຫຼ້າກໍນັ່ງຖ່າຍຄລິບຢູ່ເຮືອນຄົວເນາະພີ່ນ້ອງເນາະ. ໂອເຄພີ່ນ້ອງ ມື້ນີ້ສາວຫຼ້າກໍມີເລື່ອງລາວດີໆ ລະຫວ່າງລາວກັບໄທມາເວົ້າໃຫ້ພີ່ນ້ອງຟັງອີກແລ້ວເນາະພີ່ນ້ອງເນາະ. ຄຳວ່າລາວກັບໄທ ຄຳວ່າລາວກັບໄທບອກເລີຍວ່າມີແຕ່ຄຳວ່າຮັກໝັ້ນກົມກຽວເນາະ. ມີແຕ່ຄຳວ່າຮັກແໜ້ນແຟ້ນນະນະພີ່ນ້ອງ. ສາວຫຼ້າມີຄວາມຮູ້ສຶກແບບນັ້ນເດ້ ຄຳວ່າລາວກັບໄທເນາະ. ສາວຫຼ້າກໍໄປເຫັນຄລິບຂອງໜຸ່ມລາວຄົນໜຶ່ງເນາະພີ່ນ້ອງ ເພິ່ນກໍໄດ້ລົງໄວ້ເນາະ. ເພິ່ນກໍໄປທ່ຽວຫັ້ນແຫຼະພີ່ນ້ອງ ກໍໄປເຈີກັບສາວໄທເນາະພີ່ນ້ອງ. ສາວໄທມາຈາກກຸງເທບເລີຍນະພີ່ນ້ອງ ບໍ່ແມ່ນຄົນພາກອີສານເດ້ພີ່ນ້ອງ. ເພິ່ນເດີນທາງມາຈາກກຸງເທບເລີຍເນາະພີ່ນ້ອງ ກໍຄືເວົ້າພາສາໄທຈ່ອຍໆເລີຍແຫຼະພີ່ນ້ອງ. ຖ້າຫາກວ່າຢູ່ແຖວພາກອີສານ ເຂົາເຈົ້າກໍຊິເວົ້າແບບພາສາອີສານຫັ້ນນະພີ່ນ້ອງ ກໍຊິຄ້າຍໆພາສາລາວເນາະພີ່ນ້ອງເນາະ. ໜຸ່ມລາວຄົນນີ້ເພິ່ນກໍໄດ້ລົງຄລິບໄວ້ເນາະພີ່ນ້ອງ ເພິ່ນບອກວ່າ ສາວໄທໃສ່ຊຸດລາວສວຍມາກ ວ່າຊັ້ນ. ສາວຫຼ້າເຫັນແລ້ວ ສາວຫຼ້າເລີຍຢາກນຳສະເໜີເລື່ອງລາວນີ້ຕໍ່ຫັ້ນນະພີ່ນ້ອງ. ແບບເຫັນແລ້ວແບບສາວຫຼ້າວ່າມັນເປັນຕາຮັກຫັ້ນນະພີ່ນ້ອງ. ຄຳວ່າລາວກັບໄທຫັ້ນນະພີ່ນ້ອງ ແບບເຫັນແລ້ວແບບວັດທະນະທຳອີ່ຫຍັງຄ້າຍໆກັນຈົນເບິດຫັ້ນນະພີ່ນ້ອງ. ແບບວ່າມາທ່ຽວລາວກໍໃສ່ຊຸດລາວຫັ້ນນະພີ່ນ້ອງ. ຄົນໄທບອກເລີຍວ່າໃຫ້ກຽດສະຖານທີ່ແຮງໆເນາະພີ່ນ້ອງເນາະ. ໂອເຄພີ່ນ້ອງ ດຽວເຮົາໄປເບິ່ງຄລິບກັນກ່ອນເນາະພີ່ນ້ອງເນາະ. ພໍເບິ່ງຄລິບແລ້ວຈະມາເວົ້າກັນວ່າ ສາວຫຼ້າມີຄວາມຮູ້ສຶກແບບໃດເນາະພີ່ນ້ອງເນາະ. ສາວຫຼ້າກໍຕ້ອງຂໍອະນຸຍາດບ່າວຄອນນີເດີ ເພິ່ນກໍໄດ້ລົງຄລິບນີ້ໄວ້ຫັ້ນນະພີ່ນ້ອງ. ຄືຢ່າງບ່າວຄອນນີເພິ່ນກໍເປັນອິນຟູລາວທີ່ໄປເຮັດງານຢູ່ປະເທດໄທເນາະພີ່ນ້ອງ. ສາວຫຼ້າກໍຕິດຕາມເພິ່ນຕັ້ງແຕ່ເພິ່ນເຮັດງານຢູ່ຮ້ານກ໋ວຍຕຽວພຸ້ນແຫຼະພີ່ນ້ອງ. ນະທຸກມື້ນີ້ເພິ່ນກໍຄືຊິບໍ່ໄດ້ເຮັດງານ ຫຼືວ່າຈັ່ງໃດເນາະພີ່ນ້ອງ ເພາະວ່າສາວຫຼ້າກໍເຫັນເພິ່ນແບບທ່ຽວຫັ້ນນະພີ່ນ້ອງ. ເພິ່ນກໍໄປທ່ຽວ ຮົງກົງ ໄປທ່ຽວປະເທດຈີນເນາະພີ່ນ້ອງ. ພີ່ໆ ມາຈາກຈັງຫວັດໃດກັນຄັບ? ຄືຢ່າງລ່າສຸດເພິ່ນກໍມາທ່ຽວນະຄອນ ໂອ້ ເປັນຄົນກຸງເທບໝົດເລີຍເຫຼີຄັບ? ເພິ່ນກໍມາເຈີກັບສາວກຸງເທບເນາະພີ່ນ້ອງ. ມາທ່ຽວລາວກີ່ວັນຄັບຜົມ? ໂອເຄພີ່ນ້ອງ ດຽວເຮົາໄປເບິ່ງຄລິບກັນເລີຍ. 3 ວັນ. ໂອ້ ພີ່ໆ ໃສ່ຊຸດລາວເປັນຍັງໄງບ້າງຄັບ? ຮູ້ສຶກຍັງໄງຄັບຜົມ? ໜ້າຮັກມາກ ສວຍມາກຄ່ະ. ສວຍໆ. ຊອບໄໝຄັບ? ຊຸດລາວຊຸດໄທແຕກຕ່າງກັນໄໝຄັບ? ມັນສວຍໄມ່ເໝືອນກັນນະ. ຊຸດຈະແຕກຕ່າງ ແຕ່ຄົນສວຍເໝືອນກັນ. ຄົນສວຍ ໜ້າຮັກທຸກຄົນເລີຍຄັບຜົມ. ໂອ້ ສວຍມາກ ຜົມຊອບມາກ ຜົມໄດ້ຍິນພີ່ພູດພາສາໄທ ຜົມກໍເລີຍເຂົ້າໃຈຄັບຜົມ. ຜົມຢູ່ໄທຄັບຜົມ ປົກກະຕິ. ອໍ ໃຊ່ ໂອ້ ມາທ່ຽວເໝືອນກັນເຫຼີຄະ? ໃຊ່ຄັບ ມາທ່ຽວ ປົກກະຕິໄມ່ໄດ້ຢູ່ຈັງຫວັດນີ້ຄັບຜົມ. ອໍ ທຳວລັອກ ວລັອກຢູ່ແລ້ວ. ໃຊ່ຄັບ. ໂອ້ຍ ໜ້າຮັກມາກເລີຍຄັບພີ່. ມີຊ່ອງໄໝຄະ? ມີຄອນນີບ່າວລາວຄັບຜົມ ເປັນພາສາໄທ. ທີ່ນີ້ບ່າວລາວ. ຄອນນີບ່າວລາວ. ຄອນນີ ໃຊ່ຄັບ ຄອນນີບ່າວລາວ. ໜ້າຮັກທຸກຄົນເລີຍຄັບ. ພີ່ມາກີ່ວັນນະຄັບ? 3 ວັນ. 3 ວັນ. ວຽງຈັນເຫຼີຄັບ? ໄປວັງວຽງດ້ວຍໄໝຄັບ? ເມືອງເຟືອງດ້ວຍ. ໄປມາຫຼືຍັງຄັບ? ຍັງ. ວັນນີ້ວັນແລກ. ໂອ້ ວັນນີ້ວັນແລກເລີຍເຫຼີຄັບ? ຂອບຄຸນນະຄັບ. ງາມຫຼາຍ ງາມຫຼາຍ ຂອບໃຈເດີ ຂອບໃຈ ຂອບຄຸນຄັບ ງາມຫຼາຍພີ່ນ້ອງ. ນີ້ແຫຼະພີ່ນ້ອງ ທາງບ່າວຄອນນີເພິ່ນກະໄດ້ເຂົ້າໄປສຳພາດສາວໄທເນາະ ເຂົ້າໄປສຳພາດສາວກຸງເທບເນາະພີ່ນ້ອງ. ເພິ່ນບອກວ່າໄດ້ຍິນສຽງຄຸຍກັນກະເປັນພາສາໄທ ກະເລີຍເຂົ້າມາທັກທາຍເນາະພີ່ນ້ອງເນາະ. ທີແລກເພິ່ນກະຄິດວ່າເປັນຄົນອີສານເນາະພີ່ນ້ອງ ແຕ່ຄວາມຈິງແລ້ວກະບໍ່ແມ່ນເນາະພີ່ນ້ອງເນາະ ເພາະວ່າເປັນຄົນກຸງເທບເລີຍພີ່ນ້ອງ ຜູ້ໄທຈ໋າເລີຍຈ້າເນາະ. ຄືວ່າຫັ້ນແຫຼະ ຄຳວ່າພາສາໄທເນາະ ຄົນລາວຟັງຮູ້ເລື່ອງ ໃຊ້ຄຳວ່າເກືອບ 100% ເນາະພີ່ນ້ອງເນາະ. ເວລາຄົນໄທເວົ້າມານີ້ ຄົນລາວຊິຟັງຮູ້ເລື່ອງເນາະພີ່ນ້ອງເນາະ. ເວລາຄົນລາວເວົ້າໄປ ຄົນໄທກໍຟັງຮູ້ເລື່ອງເນາະພີ່ນ້ອງ ເພາະວ່າພາສາເຮົານະຄ້າຍຄຶງກັນເນາະພີ່ນ້ອງເນາະ. ແຮ່ງພາສາອີສານບອກເລີຍ ພາສາອັນດຽວກັນດ້ວຍຊ້ຳເນາະພີ່ນ້ອງ. ທາງບ່າວຄອນນີເພິ່ນກໍຖາມວ່າ ເປັນຍັງໄງບ້າງຄວາມຮູ້ສຶກໃສ່ຊຸດລາວ ວ່າຊັ້ນ. ທາງສາວກຸງເທບ ທາງສາວໄທເພິ່ນກໍຕອບວ່າ ຊຸດລາວສວຍ ຊຸດລາວໜ້າຮັກ ວ່າຊັ້ນ. ຊຸດລາວກໍສວຍອີກແບບໜຶ່ງ ຊຸດໄທກໍສວຍອີກແບບໜຶ່ງ ເພິ່ນວ່າ. ແລະທີ່ສຳຄັນກໍມີຄົນເວົ້າອອກມາຢູ່ໃນຄລິບ ເພິ່ນບອກວ່າ ສວຍຄົນລະແບບ ແຕ່ວ່າຄົນສວຍເໝືອນກັນ ວ່າຊັ້ນພີ່ນ້ອງ. ອີ່ຫຼີເດ້ພີ່ນ້ອງ ຄົນໄທບອກເລີຍວ່າມີແຕ່ຄົນສວຍໆເນາະພີ່ນ້ອງເນາະ. ຄົນລາວກໍບອກເລີຍວ່າມີແຕ່ຄົນສວຍໆເດ້ ແຮ່ງຄົນສະໄໝນີ້ນະພີ່ນ້ອງ. ເດັກນ້ອຍຂຶ້ນໃໝ່ນີ້ບອກເລີຍວ່າ ໂອ້ຍ ສວຍເນາະພີ່ນ້ອງເນາະ. ຄືຢ່າງໄປປະກວດນາງງາມບໍ ອີ່ຫຍັງແບບນີ້ນະ ສາວຫຼ້າເຫັນແລ້ວ ໂອ້ຍ ຄົນລາວທຸກມື້ນີ້ ເຂົາເຈົ້າພັດທະນາເດ້ ເຂົາເຈົ້າສວຍຂຶ້ນເນາະພີ່ນ້ອງເນາະ. ບອກຕາມຄວາມຮູ້ສຶກເລີຍແຫຼະ ຄົນລາວກະເລີ່ມມີການພັດທະນາໄປໃນທິດທາງທີ່ດີເນາະພີ່ນ້ອງເນາະ. ຄືຢ່າງບ່າວຄອນນີເພິ່ນກະຖາມເນາະວ່າ ມາທ່ຽວກັນຈັກມື້ແລ້ວ? ທາງສາວໄທເພິ່ນກໍບອກວ່າ ມາທ່ຽວສາມມື້ເນາະພີ່ນ້ອງເນາະ. ມາມື້ນີ້ເປັນມື້ແລກ ກໍຄືມາທ່ຽວຢູ່ນະຄອນຫຼວງເນາະ ແລ້ວກໍຊິໄປເມືອງເຟືອງ ແລ້ວກໍຊິໄປວັງວຽງເນາະພີ່ນ້ອງເນາະ. ກໍຄືສະຖານທີ່ທ່ອງທ່ຽວສ່ວນຫຼາຍກໍຢູ່ແຖວວຽງຈັນເນາະພີ່ນ້ອງ ເມືອງເຟືອງ ວັງວຽງ ແຖວປາກເຊກໍຄ່ອນຂ້າງຊິຫຼາຍເດ້ພີ່ນ້ອງ ສະຖານທີ່ທ່ອງທ່ຽວຢູ່ປະເທດລາວເນາະພີ່ນ້ອງເນາະ. ຄົນໄທເພິ່ນກໍມັກເຂົ້າມາທ່ຽວລາວເດ້ພີ່ນ້ອງ ເພາະວ່າປະເທດລາວກໍເປັນປະເທດທີ່ແບບວ່າ ບ້ານພີ່ເມືອງນ້ອງຫັ້ນນະພີ່ນ້ອງ. ພາສາການເວົ້າການຈາເຮົາຄ້າຍຄືກັນເບິດ ການຢູ່ການກິນເນາະພີ່ນ້ອງ ແບບວ່າມາທ່ຽວໂດຍທີ່ບໍ່ຕ້ອງໃຊ້ລ່າມແປນະພີ່ນ້ອງ. ພີ່ນ້ອງໄທກໍເລີຍແບບມັກມາທ່ຽວປະເທດລາວເນາະພີ່ນ້ອງເນາະ. ສາວຫຼ້າກໍຍິນດີຕ້ອນຮັບພີ່ນ້ອງໄທທຸກຄົນເດີ ພາກັນແບບມາທ່ຽວປະເທດລາວຫຼາຍໆເນາະພີ່ນ້ອງເນາະ. ແບບຄົນລາວກໍບອກເລີຍວ່ານິຍົມເຂົ້າໄປທ່ຽວປະເທດໄທນີ້ອັນດັບໜຶ່ງເນາະພີ່ນ້ອງເນາະ. ບໍ່ແມ່ນສະເພາະໄປທ່ຽວປະເທດໄທດອກພີ່ນ້ອງ ເຂົ້າໄປຈັບຈ່າຍໃຊ້ສອຍຫັ້ນນະພີ່ນ້ອງ ກໍຄືຊິເຂົ້າໄປໄທເດ້ສ່ວນຫຼາຍເນາະພີ່ນ້ອງເນາະ. ເພາະວ່າອາຫານການກິນເອີຍ ແບບເຄື່ອງອຸປະໂພກບໍລິໂພກຫັ້ນນະ ແບບວ່າຢູ່ປະເທດໄທນະ ແບບໃຊ້ຄຳວ່າມີຄົບເນາະພີ່ນ້ອງເນາະ. ຄົນທີ່ເຂົາເຈົ້າແບບວ່າມີເງິນແດ່ ເຂົາເຈົ້າກໍຊິຂ້າມໄປແຖວມຸກດາຫານບໍ ແຖວອຸບົນບໍ ອີ່ຫຍັງແບບນີ້ຫັ້ນນະພີ່ນ້ອງ ເພື່ອໄປຊື້ເຄື່ອງກິນຂອງໃຊ້ມາໃຊ້ຢູ່ປະເທດລາວຫັ້ນນະພີ່ນ້ອງ. ເຫັນແລ້ວແລ້ວກໍດີໃຈເນາະພີ່ນ້ອງເນາະ. ກໍຄືຢ່າງສາວໄທເພິ່ນກໍໃຫ້ກຽດສະຖານທີ່ແຮງໆເນາະພີ່ນ້ອງເນາະ. ເພິ່ນມາທ່ຽວລາວ ເພິ່ນກະໃຫ້ກຽດສະຖານທີ່ຫັ້ນນະພີ່ນ້ອງ ພາກັນໃສ່ຜ້າສິ້ນລາວ ໃສ່ຜ້າຖົງລາວ ໃສ່ຜ້າໄໝລາວຫັ້ນນະພີ່ນ້ອງ ໃສ່ຜ້າບ່ຽງນຳຫັ້ນນະພີ່ນ້ອງ. ເຫັນແລ້ວລະກະ ໂອ້ຍ ຈະແມ່ນສັດ ພວກເຈົ້າງາມເນາະພີ່ນ້ອງເນາະ. ແບບວ່າຄົນໄທແມ່ນດັ່ງເວົ້າເດ້ພີ່ນ້ອງ ເພິ່ນແບບນິໄສດີເນາະ ມີການແບບວ່າອ່ອນນ້ອມຖ່ອມໂຕຫັ້ນນະພີ່ນ້ອງ ແບບວ່າຍິ້ມແຍ້ມແຈ່ມໃສນະພີ່ນ້ອງ ແບບວ່າເວົ້າຈາກັນໂດຍທີ່ແບບບໍ່ຕ້ອງຖືໂຕຫັ້ນນະ. ຄືຢ່າງບ່າວຄອນນີນີ້ເພິ່ນກະເປັນຄົນທີ່ໄປເຮັດງານຢູ່ໄທມາຫັ້ນນະພີ່ນ້ອງ ການເວົ້າການຈາກໍແບບຊິອ່ອນນ້ອມຖ່ອມໂຕຫັ້ນນະ ແບບວ່າຊິຕິດນິໄສຄົນໄທນະ ເວົ້າງ່າຍໆ ຄົນໄທເຂົາເຈົ້າກໍເປັນສະຫຍາມເມືອງຍິ້ມເນາະພີ່ນ້ອງ ຂຶ້ນຊື່ຄຳວ່າສະຫຍາມເມືອງຍິ້ມເນາະພີ່ນ້ອງເນາະ. ຄົນໄທແບບວ່າເຂົາເຈົ້າເວົ້າມ່ວນ ເວົ້າດີ ເວົ້າເພາະ ຍິ້ມແຍ້ມແຈ່ມໃສເນາະພີ່ນ້ອງ. ເຫັນແລ້ວລະກະດີໃຈເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ສາວຫຼ້າເຫັນໃນສິ່ງທີ່ບ່າວຄອນນີເອົາລົງ ສາວຫຼ້າກໍຢາກນຳສະເໜີຕໍ່ເນາະພີ່ນ້ອງເນາະ ວ່າມັນເປັນເລື່ອງລາວທີ່ດີເດ້ ຄຳວ່າໄມຕີທີ່ດີຫັ້ນນະ ຄຳວ່າມິດຕະພາບທີ່ດີລະຫວ່າງລາວກັບໄທເນາະ. ສາວຫຼ້າກໍຢາກເຫັນຄົນລາວກັບຄົນໄທເປັນແບບນີ້ຕະຫຼອດໄປເນາະພີ່ນ້ອງ ມີແຕ່ເລື່ອງລາວທີ່ດີໆເນາະພີ່ນ້ອງ. ການໄປມາຫາສູ່ ກະຄ່ອນຂ້າງຊິສະດວກສະບາຍຄືຢ່າງທຸກມື້ນີ້ຫັ້ນນະພີ່ນ້ອງ. ກະຫວ່າງລ່າສຸດກະເປີດສະພານໄທລາວແຫ່ງທີ 5 ເນາະພີ່ນ້ອງເນາະ ກະແບບແຮ່ງຊິເຮັດໃຫ້ປະຊາຊົນທັງສອງຝັ່ງນີ້ໄປມາຫາສູ່ກັນງ່າຍຂຶ້ນເນາະພີ່ນ້ອງເນາະ. ບໍ່ວ່າຊິເປັນການຄ້າຂາຍຫງາຍມື ບໍ່ວ່າຊິເປັນດ້ານເສດຖະກິດຕ່າງໆນານາ ກະຮູ້ສຶກວ່າສະດວກສະບາຍຂຶ້ນເນາະພີ່ນ້ອງເນາະ. ຄຳວ່າແມ່ນ້ຳໂຂງກັ້ນຫັ້ນນະພີ່ນ້ອງ ກະບໍ່ແມ່ນບັນຫາເນາະພີ່ນ້ອງເນາະ. ຄຳວ່າລາວກັບໄທນີ້ໄປມາຫາສູ່ກັນສະດວກສະບາຍ ຄຳວ່າລາວກັບໄທແຮ່ງຊິຮັກໝັ້ນກົມກຽວແບບນີ້ຕະຫຼອດໄປ. ສາວຫຼ້າຢາກເຫັນ ລາວກັບໄທຮັກໝັ້ນກົມກຽວ ແລ້ວກໍແບບມີມິດຕະພາບທີ່ດີແບບນີ້ຕະຫຼອດໄປເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຫຼ້າກໍຊິຂໍຈົບຄລິບສ່ຳນີ້ກ່ອນເດີ. ຂໍໃຫ້ພີ່ນ້ອງທຸກຄົນກົດໄລ ກົດແຊ ກົດຕິດຕາມໃຫ້ສາວຫຼ້າແດ່ເດີ. ສະບາຍດີ ສະຫວັດດີຄ່ະ.